በስመ አብ ወወልድ ወመንፈስ ቅዱስ አሐዱ አምላክ። መልእክተ ዮሐንስ ዳግሚት ምዕራፍ 1። እምነ ቀሲስ ለኅሪት ወለእግዝእት ወለደቂቃ ለእንተ አነ አፈቅራ በጽድቅ። ወበእንተ ዛቲ ጽድቅ አኮ አነ ባሕቲትየ ዘአፈቅራ፣ አላ እለኒ የአምርዋ ለጽድቅ ኵሎሙ። ወበእንተ ዛቲ ጽድቅ እንተ ትነብር ኀቤነ ወትሄሉ ምስሌነ ወምስሌነ ይእቲ ለዓለም ሞገስ ወምሕረት ወሰላም እምኀበ እግዚአብሔር አብ ወእምኀበ ኢየሱስ ክርስቶስ ወልዱ ለአብ። እግዚአብሔር ምስለ ጽድቅ ወተፋቅሮ። ወተፈሣሕኩ ጥቀ እስመ ረከብኩ እምደቂቅየ እለ የሐውሩ በጽድቅ በከመ ነሣእነ ትእዛዞ እምኀበ አብ። ወይእዜኒ እስእለኪ ኦ እግዝእት ወአኮ ትእዛዘ ሐዲሰ ዘእጽሕፍ ለኪ፣ አላ ትእዛዘ ብሊተ እንተ ብነ ትካት ከመ ንትፋቀር በበይናቲነ። ወዛቲ ይእቲ ተፋቅሮትነ ከመ ንሑር በትእዛዙ ለእግዚአብሔር። ወዛቲ ይእቲ ትእዛዝ ከመ ንሑር ባቲ እንተ ሰማዕክሙ ትካት፣ እስመ ብዙኃን መስሕታን እለ መጽኡ ውስተ ዓለም እለ ኢየአምኑ በኢየሱስ ክርስቶስ ከመ መጽአ በሥጋ። ወዝ ውእቱ መስሐቲ ሐሳዌ መሲሕ። ዑቁ ርእሰክሙ ኢተሀጕሉ ዘገበርክሙ፣ አላ ከመ ዐስበ ፍጹመ ትንሥኡ። ኵሉ ዘይናፍቅ ወኢይነብር በትምህርቱ ለክርስቶስ ኢሀሎ እግዚአብሔር ምስሌሁ። ወዘሰ ይነብር በትምህርቱ ለክርስቶስ በአብ ወበወልድ ሀሎ። ወዘኒ ይመጽእ ኀቤክሙ ወዘንተ ትምህርተ ኢያመጽእ ኢታብእዎ ቤተክሙ ወበሃሂ ጥቀ ኢትበልዎ፣ እስመ ዘይቤሎ በሃ ይሳተፎ በምግባሩ እኩይ። ወብዙኅ ብየ ዘእጽሕፍ ለክሙ ወኢፈቀድኩ በክርታስ ወበማየ ሕመት እጽሐፍ ለክሙ፣ እስመ እትአመን ከመ እመጽእ ኀቤክሙ ወአፈ በአፍ እትናገረክሙ ከመ ፍጹመ ይኩን ፍሥሐክሙ። ይኤምኁኪ ደቂቀ እኅትኪ ኅሪት። ሞገስ ወተፋቅሮ ምስሌክሙ አሜን። መልአት መልእክተ ዮሐንስ ዳግሚት። ወስብሐት ለእግዚአብሔር አሜን።